ହାଏ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ମୁଇଁ ଇତି ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତ୍ୟୁଷ କ୍ରିଏସନ୍କେ। ଆଶା କରୁଛେଁ ଆପଣମାନେ ସଭେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଦେଖୁନ୍, ଇଟା 3 ବାଜିଗଲାନ, ଆଉ ଇଟା ତ ସଭେ ଜାନୁଛନ୍ ଦଶରା ମାସେ, ସଭେ ମା ଘରକେ ଯାଏସନ୍, ମଜା ଲାଗ୍ସି, ଭାଇ ଜିଉନ୍ତିଆ ହେବା, ବହୁତେ ଦୁର୍ଗା ପୂଜା ଦେଖି ଗଲେ ମଜା ଲାଗ୍ସି। ଆଉ ତ ମୁଇଁ ବି ଅଲରେଡ଼ି ପ୍ୟାକିଂ କରି ସାରିଲିନ। ଆଉ ଦେଖୁନ୍, ପ୍ରତ୍ୟୁଷକେ ମାମୁଁ ନେଇ ଆସବେ ବୋଲିଛି, ସେ ନାଇଁ ଶୁଇବା, ଖେଲୁଛି କଲେ କଲେ। ଦେଖ, ଆମେ ପ୍ୟାକିଂ ତ ରେଡ଼ି ହେଲାନ। ଦେଖୁନ୍। ଆର୍ ପ୍ରତ୍ୟୁଷ ନାଇଁ ଶୁଇବାର, ଖେଲୁଛେ କଲେ କଲେ। ବାବୁ, କାନ ଖୋଲୁଛୁ? ପ୍ରତ୍ୟୁଷ, ଆ ପ୍ରତ୍ୟୁଷ, କାନ ଖୋଲୁଛୁ? ମାମୁଁ ଘରକେ ଯିମା? କିଏ ହେବା ଆମ ଘରକେ? କିଏ ହେବେ ରେ ବାବୁ? ମାମୁଁ କିଏ? ଶୁନ ତ, ଏ ଦେଖ ତ, ଏ ଦେଖ, ହାଏ କହିଦେ ତ ଶୁନ, ହାଏ କହିଦେ ତ। ମୁଇଁ ମାମୁଁ ଘର ଯିମି ବ। ମାମୁଁ, ମୁଇଁ ପ୍ୟାକିଂ ବି କଲିନ ମିଲେ ତ ବେଟା। ପ୍ୟାକିଂ। ତୁଇ କାନା କାନା କଲୁଛୁ ଇଟା? ଶିଲନୁ ମସଲା ବାଟୁଛୁ? ହେଁ? ମୁଇଁ ତ ତୋର ଉଷୁ ମାମା ବନାସି ସୁନୁ ହେତି। କାଣା ବନାସି? ଉଛୁ ମାମା ବନାସି। ଉଛୁ। ହେଁ? କାନା କଲୁଛୁ? ବାବୁ? ବାଟୁ ବାଟୁ କରୁଛୁ? ଇ ମା, ମୋ ବାବୁ ସବୁ ଜାନଲାନ ଲେ। ନେ ବେଟା। ତୋର ହାତୀ କାଁ କରୁଛେ? ହେଁ? ଦେଖୁନ୍, ଆମେ ଇଟା ସବୁ ପ୍ୟାକିଂ କରି ସାରଲୁନ। କେତେ ସାମାନ ଲାଗିଯାଏସି, ଛୁଆଟେ ଥିଲେ ତ ଜାନୁଥିବେ, ଦୁଇଟା ତିନିଟା ବେଗ୍ ହେଲେ ବି ନାଇଁ ପୁରେ। ଆମା, ମାମ୍ ଖେବୁ? କେନ୍ ମାମ୍ ମାମ୍ ଖେବୁ? ହେ ମାମ୍ ମାମ୍ ଖେବୁ? କଲେ କଲେ ଆନ୍। ଦେଖୁନ୍, ପ୍ରତ୍ୟୁଷ ଏଟା ମାମ୍ ମାମ୍ ଖେମି ବୋଲି ଆନଲାନ। କଲେ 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 ସବୁ ଡବା ପକେଇ ଦେବୁ ଯେ, କଲେ କଲେ ଆନ୍। କାଁ ଖେବୁ? ମିକ୍ସଚର୍ ଖେବୁ କି ମକା ଚିପ୍ସ ଖେବୁ? ଏଟା ମମିର, ଏଟା ମମିର ହର୍ଲିକ୍ସ, ତୋରଟା ନୁହେଁ ସେ। ହଁ। ଦେଖ, ଗ୍ଲୁକୋନ୍ ଡି ପକେଇଦେଲୁ ନା, ଥୁଇ ଦେ, ଗ୍ଲୁକୋନ୍ ଡି ଡବାକେ ଥୁଇ ଦେବୁ ଯା। ଥୁଇ ଦେ। ହେଟା ନେସି ତୋର ମାମା। ହେଟା ତୋର ମାମା ନେସି। ହେଁ? ଏଟାକେ ରଖିଦେ, ତୁଇ ପରେ ମାମା ଖେବୁ। ଇ ମାମା ଖେବୁ କେଁ? ଏଟା, ଏଟା। ଏଟା ଖେବୁ? ବଲେ ହେଟାକେ ରଖିନେ, ସାଇଜ୍ କରିକି ରଖିଦେ। ଥାବ, ଥାବ। ଇ ମା, ମୋ ବାବୁ ସାଇଜ୍ ସାଇଜ୍ କରିକି ଡବା ରଖି ଦଉଛି ଘରେ। କ୍ଲାପ୍ କରିଦେ ସୁନା ଟିକେ। କ୍ଲାପ୍ କରିଦେ। ଇ ମା, ମୋ ଗୁଦୁ ସାଇଜ୍ କରିକି ରଖିଦେଲା ଲି। ମୋ ଗୁଦୁ ସାଇଜ୍ କରିଦେଲା ଲି। Very good. Size ହେଲା? ଦେଖ ତ, ସାଇଜ୍ ହେଲା କି ଆମର୍ ଡବା ମାନେ? ନାଇଁ ହେଲା ଆଜି। ହେଁ? ସୁନୁ, ଏ ସୁନୁ, ଆନ୍ ମାମା ଆନଲୁ କେଁ? ହେ ଡବା ଧରିକିରି ଆ, ଆ, ଆ। ଆ ଡବା ଧରିକିରି ଆ, ପ୍ଲେଟ୍ ଥି ଦେମି ଆ। ଆ। ବସ୍। ଏଦିନ ବସ୍ ଖାଇବୁ। ଏ ପ୍ଲେଟ୍ ଥି ଦେମି। ଭୁକ କଲାନ? ହେଁ? ଖା, ନେ। ଖା। ନେ ଖା, ନେ ଫିକବୁ ସୁନା। ପଡ଼ିଥିଲେ ବାପା ଉଠିଲେ ଗେଲେ ଅଫ୍ କରିଛ ଘର କିଏ ବୋଲବେ? ନାଇଁ, ମାମ ମାମ କର ତ, ଆ କର ତ, ମା ଖୁଏଇନେମି। ନା ଖାଅ? ଖାଇଦେ ଟିକେ। ଠେ ମାଡ଼ ନେ ଭାଙ୍ଗ ସୁନ, ହେଟା ଅ ପଢ଼ି ହେଲେ ଠେ ଠେ କର୍ମା, କେନ୍ତା କର୍ମା? କେନ୍ତା କର୍ମା? ଏ ମାମୁଁ ଏଲେ ନା।